चगलू चगलू ए चगलू ସେଠି କ'ଣ କରୁଥିଲୁ? ଖେଳୁଥିଲୁ ଦେଖେ ତ ମୁହଁରେ କ'ଣ ଲାଗିଛି ଗୋଟେ। ଓହୋ ତୋ ଭଏସ୍ କେମିତି ଚେଞ୍ଜ ହେଇଯାଇଛି? ଖାଲି ଜାଗର ଉପବାସ କରିକି ନା ଯୋଉ ଦୀପ ଜାଳିଥିଲୁ ବସିକି କାକର ପଡ଼ିକି ଆମ ବିନା ଫିଲ୍ଟରରେ ଆମ ଫେସ୍ ଗୁଡ଼ା ବଢ଼ିଆ ଆସୁନି? हाय फ्रेंड्स नमस्कार एटा होची हमर प्रथम ब्लॉग केमती मु तो जानिनी तथापि करियो चेष्टा करती देख रे बहुत बदमाश हो जी चगुलो हैला गला लो मोबाइल भी ठीक से धरी होनी गली पड़ती रो चगला हना